ଗୀତା, ଭାଗବତ ଗୀତା କଲି ଯୁଗରେ କେତେ ଦିନ ବସାବାର କଥା। ହଏ ଗୋ। କାଏଁ ଯେ ଭାଗବତ ବସାବାର କଥା? କାଏଁ ଯେ? ଭାଗବତ କାଏଁ ଯେ ଶୁଣିଥିଲେ? ଆଉ କିଏ ସର୍ବପ୍ରଥମେ ଶୁଣିଥିଲେ? ଆରୁ ଭାଗବତ ଶୁନଲେ କ୍ୟା ଲାଭ? ତମେ ଜାଣିଛ? ଆରେ मेरे को ମ୍ୟାରେଜ ନାଇଁ ଗୋ, ଆମେ ଭାଗବତ ଫାଗବତ କିଛି ନାଇଁ। ଇ ଗାଁଟା ଗୋଟେ ପବିତ୍ର ଗାଁଟା, ଜାଣିଛ? ହଁ, ହଁ। ବୋଇଲେ ଇ ଗାଁରେ ବି ଭାଗବତ ବସା ଯାଏସି। ବସା ଯାଏସି। ହଁ। ଆମର ଗାଁନେ ରଥ ଘିଚନୁ, କେବେ ଦେଖିଛ ଅଷାଢ଼ ମାସେ ରଥ ଘିଚବାର? ବୋଇଲେ ଏଇଟା ଗୋଟେ ଭଗବାନଙ୍କର ଲୀଳା। ବୋଇଲେ ସବୁ 12 ମାସେ 13 ଯାତ୍ରା କିନି। ହଁ, ହଁ। ସବୁବେଳେ ଯାତ୍ରାଟା ଚାଲିଥିବା। ତ ଭାଗବତ କିଏ ସର୍ବପ୍ରଥମେ ଶୁଣିଥିଲେ? ହଏ ଗୋ। କେତେ ଦିନ ପର୍ଯ୍ୟନ୍ତ ଶୁଣିଥିଲେ? ହଁ। ଆମର ଗାଁର ମକରଦମ ଘରେ। ନାଇଁ, ନାଇଁ, ନାଇଁ। ଶୁଣ ଶୁଣ ରେ ମୋର ଗେଲାଇ ନଣନ୍ଦେ, ଯାହା କହୁଅଛି ଶୁଣ। ଭାଗବତ କଥା ଶୁଣ ହେ ନଣନ୍ଦେ, ଶୁଣିବେ ସଭାର ଜନ। ଭାଗବତ କଥା ଶୁଣ ରେ ନଣନ୍ଦେ, ଶୁଣିବେ ସଭାର ଜନ। ନାନୀଲ। ହଁ, ହଁ। ଆଗୋ ଏକ ଦିନକରେ ରାଜା ପରୀକ୍ଷିତ ଯାଇଥିଲେ ଘୋର ବନ। ସତ୍ୟ ତ୍ରେତୟାଏ ଦ୍ୱାପର ସମାପ୍ତ, କଲି ଆସିଥିଲା ପୁଣ। ସତ୍ୟ ତ୍ରେତୟାଏ ଦ୍ୱାପର ସମାପ୍ତ, କଲି ଆସିଥିଲା ପୁଣ। ନାନୀଲ, ଦ୍ୱାପର ଯୁଗରେ ଭଗବାନ ଶ୍ରୀକୃଷ୍ଣ। ହଁ। ତାଙ୍କର ଯଦୁବଂଶ ବିନାଶ ହେଲା ପରେ ହଏ ଗୋ। କାଣା ହେଇଥିଲା ଜାଣିଛ? ରାଜା ପରୀକ୍ଷିତ, ଭଗବାନ ଶ୍ରୀକୃଷ୍ଣଙ୍କର ତ ମୃତ୍ୟୁ ହେଇଗଲା। ହଏ ଗୋ। ପରୀକ୍ଷିତ ହଉଛନ୍ ଅର୍ଜୁନଙ୍କର ନାତି। ହଁ, ହଁ। ତ ଅର୍ଜୁନକୁ ସବୁ ରାଜ୍ୟଭାର ସମର୍ପଣ କଲେ। ହଁ, ହଁ। ପଞ୍ଚ ପାଣ୍ଡବ, ଆଉ ସେମାନେ ସ୍ୱର୍ଗପୁରକେ ଗଲେ। ଏ ପରୀକ୍ଷିତକେ ସମର୍ପଣ କରିଦେଲେ। ହଁ, ସବୁ ରାଜ୍ୟକେ ସଁପି ଦେଲେ। ଆଉ ସେମାନେ ସ୍ୱର୍ଗପୁର ଗଲେ। ଗଲେ ଗୋ। ତ ସେଇ ସମୟରେ ରାଜା ପରୀକ୍ଷିତ ଦିନେ ବୁଲବା ପାଇଁ ଘୋର ଅରଣ୍ୟକେ ଯାଇଛନ୍। ହଁ, ହଁ। ଦ୍ୱାପର ଯୁଗ ସରାସରି ହଉଛି। ହଇ। ଆଉ କଲି ଯୁଗ ଠିକ ଢୁକା ଢୁକି ଚାଲିଛି। ଢୁକା ଢୁକି ଚାଲିଛି। କଲି ଯୁଗ ଠିକ ଏନ୍ତି ଢୁକମି କେ ବୋଲୁଛେ। ହଁ। ତ ପରୀକ୍ଷିତ ରାଜାଙ୍କର ରାସ୍ତାକେ ଅଟକେଇ ରଖିଥିଲା କଲି ପୁରୁଷ। ହଁ, ହଁ। ଆଉ ଇହାଦେ ଦ୍ୱାପର ଯୁଗ ଚାଲୁଥିଲା ବୋଲିକରି ତମର ଶାସନ ଚାଲୁଥିଲା ପରୀକ୍ଷିତ। ହଇ ଗୋ। ଇହାଦେ ଆସଲା କଲି ଯୁଗ। ଇ କଲି ଯୁଗରେ ଇ କଲି ପୁରୁଷଙ୍କର ରାଜ ଶାସନ ଚାଲବା। ଏ ପରୀକ୍ଷିତ। କାଇଁ ହେଲା? ତମେ ସରପଞ୍ଚ ପାୱାର ଗଲେ ନା, ଯୋ ଏବେ ମୁଇଁ ହେବି। ତ ରାଜା ପରୀକ୍ଷିତ କହିଲେ କଲି ପୁରୁଷଙ୍କୁ, ହଁ। ମୁଇଁ ଥିବାର ପର୍ଯ୍ୟନ୍ତ କେବେ ବି କଲି ଯୁଗ ନାଇଁ ଆସେ। ନାଇଁ ଆସେ। ଆଉ କଲି ପୁରୁଷଙ୍କର କେବେ ବି ଶାସନ ନାଇଁ ଚାଲେ। ହଁ, ହଁ। ତ ପରୀକ୍ଷିତଙ୍କର କଥା ଶୁଣିକରି କଲି ପୁରୁଷ କହିଲେ, ହଁ। ମତେ କିଛିଟା ଜାଗା ହେଲେ ବାଛି କରି ଦିଅ। ହଁ, ହଁ। ମୁଇଁ ସେ ଜାଗାରେ ହେଲେ ବାସସ୍ଥାନ କରିବି ଭାଇ। ହଇ ଗୋ। ତ ପରୀକ୍ଷିତ ରାଜା କେନ୍ ଜାଗା ଦେଲେ? ଯେନ୍ ଜାଗାରେ ମଦ ମାଂସ ଖାଉଥିବେ, ସେ ଜାଗାରେ ତୁଇ ରହ। ଯେନ୍ ଜାଗାରେ ଚୋରି ଚାଲୁଥିବା, ଚୋରି ହାରିଥିବା, ସେ ଜାଗାରେ ତୁଇ ରହିବୁ। ହଁ, ହଁ। ଆଉ ଯେନ୍ ଜାଗାରେ ଜୁଆ ଖେଲୁଥିବେ, ସେ ଜାଗାରେ ତୁଇ ରହିବୁ ବୋଇଲେ। ହଁ, ହଁ। ଚାରିଟା ଜାଗା ଯେତେବେଲେ ବାଛି କରି ପରୀକ୍ଷିତ ରାଜା କଲି ପୁରୁଷଙ୍କୁ ଦେଲେ, ହଁ। ତଥାପି କଲି ପୁରୁଷଙ୍କର ମନ ଦୁଃଖ ହେଲା। କାଇଁ ହେଲା ଯେ? ଇ ଜାଗାରେ ତ ସତ୍ୟ ଯୁଗରେ ବି ଥିଲି, ଥିଲି। ତ୍ରେତୟା ଯୁଗରେ ବି ଥିଲି, ଥିଲି। ଆଉ ଦ୍ୱାପର ଯୁଗରେ ମଧ୍ୟ ଥିଲି। ଥିଲି। ହେଲେ ମତେ ଅନ୍ୟ କେନ୍ ଜାଗାଟେ ଦିଅ ବୋଇଲେ। ହଁ, ହଁ। ତ ପରୀକ୍ଷିତ ରାଜା କେନ୍ ଜାଗା ଦେଲେ ଜାଣିଛ? ଇ ତାକର ଫିଲ୍ଡ ଦି ଦେଇଥିବେ ନା? ନାଇଁ, ନାଇଁ, ନାଇଁ। ଯେନ୍ ଜାଗାରେ ସୁବର୍ଣ୍ଣ ରହେବା, ହଁ। ସେ ଜାଗାରେ ତୁଇ ରହେବୁ ବୋଇଲେ। ଓହୋ। ସୁନା ଯେନ୍ ଜାଗାରେ ଥିବା, ସେ ଜାଗାରେ କଲି ରହେସି। ହଁ। କଲି ଝଗଡ଼ା ହେସନ୍ କି ନି? ହଁ। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ସେହି ସମୟରେ ରାଜା ପରୀକ୍ଷିତ ସୁବର୍ଣ୍ଣ ମୁକୁଟି ଜାଣ। କଳି ଯାଇ କରି ବାସସ୍ଥାନ କଲା, ଶୁଣ ଆହେ ସାଧୁଜନ। କଳି ଯାଇ କରି ବାସସ୍ଥାନ କଲା, ଶୁଣ ଆହେ ସାଧୁଜନ। ଅତି ସୁନ୍ଦର ଭାବରେ ପରୀକ୍ଷିତ ଯେତେବେଳେ ସୁବର୍ଣ୍ଣରେ ଜାଗା ଦେଲେ କଲି ପୁରୁଷଙ୍କୁ, ହଁ, ହଁ। ସେ କଲି ପୁରୁଷ ରାଜା ପରୀକ୍ଷିତଙ୍କର ମୁଣ୍ଡ ଉପରେ ଯାଇକରି ବସା କଲେ। ରାଜାର ଲୋକ ତ ମକୁଟ ପିନ୍ଧିଥିବେ, ସୁନାର ମକୁଟ। ସେ ସୁନାର ମକୁଟରେ ଯାଇକରି କଲି ଯେତେବେଳେ ଲାଗି ଯାଇଛି, ହଁ, ହଁ। ରାଜାଙ୍କର ମତି ଭ୍ରଷ୍ଟ ହେଇଗଲା। ହେଇଗଲା ଗୋ। ତ ଜଣେ ଋଷି ମୁନିଟେ ଘୋର ତପସ୍ୟାରେ ବସିଛନ୍। ହଁ। ଆଉ ସେ ଋଷିଙ୍କୁ ଉଠାବା ପାଇଁ ପରୀକ୍ଷିତ ରାଜା ଗଲେ। ହଁ। ସେ ଋଷି ନେଇ ଉଠିଲେ, ହଁ। ଧ୍ୟାନରେ ବସିଥିଲେ। ହଁ, ହଁ। ତ ସେ ପରୀକ୍ଷିତ ରାଜା ଗୋଟେ ମଲା ସର୍ପକେ ନେଇକରି ଋଷିଙ୍କର ଗଲାରେ ପିନ୍ଧେଇ ଦେଲେ। ପିନ୍ଧେଇ ଦେଲେ ଗୋ। ଋଷିଙ୍କର ଗୋଟେ ପୁଅ ଥିଲା। ହଁ। ସେ ପୁଅ ଏଇ ଦୃଶ୍ୟକେ ଦେଖି ପାଏ। ହଁ, ହଁ। ଆଉ ପରୀକ୍ଷିତ ରାଜାଙ୍କୁ ଅଭିଶାପ ଦେଲା। କାଇଁ ବୋଲି ଗୋ? ଯେନ୍ ମଲା ସର୍ପକେ ଆଣିକରି ମୋର ବାପାଙ୍କର ଗଲାରେ ତୁଇ ଲଗେଇଛୁ, ହଁ, ହଁ। ସେ ସର୍ପ କାରଣରୁ ତୋତେ ଅଭିଶାପ ଦଉଛେଁ, 7 ଦିନ ପରେ ତୋର ମୃତ୍ୟୁ ହେଇଯିବ। ହଁ, ହଁ। ଏ ରେ ପରୀକ୍ଷିତ, ମୋର ବାପା ଗୋଟେ ସିଦ୍ଧ ମୁନି ଜପ କରୁଛନ୍, ତୁଇ ଡିଷ୍ଟର୍ବ କରୁଛୁ ବୋଇଲେ ତୋକେ ସେ ସାପ ଏକା ଚାବବା, ତୁଇ ମରବୁ। ତ ଇ କଥା ଋଷିମୁନି ଜାଣି ପାଇଲେ। ହଁ। ମୋର ପୁଅ ସିନା ଅଜାଣତରେ ଅଭିଶାପ ଦେଇଦେଲା। ହଇ ଗୋ। ବୋଇଲେ ଆଉ ତାଙ୍କୁ ରାଜା ପରୀକ୍ଷିତଙ୍କୁ ମୁକଲାବା ପାଇଁ ଗୋଟେ ଉପାୟ ଦେଲେ। କାଇଁ ଉପାୟ? ଆଗୋ ସେହି ସମୟରେ ରାଜା ପରୀକ୍ଷିତ ଶୁକମୁନି ପାଶେ ଯାଇ 7 ଦିନ ଧରି ଭାଗବତ ଶୁଣି ଥିଲେ ହେ ସଭାର ମାଇ। 7 ଦିନ ଧରି ଭାଗବତ ଶୁଣି ଥିଲେ ହେ ସଭାର ମାଇ। ନାନୀ ନା। ତ ରାଜା ପରୀକ୍ଷିତ ତାଙ୍କର ମୃତ୍ୟୁକେ ରଖବା ପାଇଁ, ହଁ, ହଁ। ସେ ପାପର ପ୍ରାୟଶ୍ଚିତ୍ତ କରବା ପାଇଁ, ହଁ ଗୋ। ଶୁକମୁନି ପାଶକେ ଯାଇକରି, ହଁ। 7 ଦିନ ପର୍ଯ୍ୟନ୍ତ ଭାଗବତ ଶୁଣିଥିଲେ। ହଁ, ହଁ। ଆଉ ସେମାନେ ମୁକ୍ତି ପାଇଥିଲେ। ପାଇଥିଲେ। ତେଣୁ କରି କରି କଲିଯୁଗରେ ସମସ୍ତେ ଆମେ, ହଁ। 7 ଦିନ ପର୍ଯ୍ୟନ୍ତ ଯଦି ଭାଗବତ ଶୁଣମା, ହଏ, ହଏ। ବୋଇଲେ ଇ କଲିଯୁଗ ଭବସାଗରରୁ ଆମେ ମୁକ୍ତି ପାଏ। ହଁ, ହଁ। ତେଣୁ କରି କରି ଭାଗବତ ଗୀତାରେ ଜଗନ୍ନାଥ ଦାସ କହିଲେ, କାଣା? ରୁଚୁ ନ ରୁଚୁ ଖାଅ ପିତା, ହଏ। ଜାଣ ନ ଜାଣ ପଢ ଗୀତା। ପଢ ଗୀତା। ଆମେ ଭାଗବତ ପଢି ନି ଜାଣିଲେ ଶୁଣିକରି ମଧ୍ୟ ମୁକ୍ତି ପାଏ। ପାଏମା ଗୋ। ନନୀ ନା? ଓ! ହେରେ, ତମେ କାହିଁ ନା ଡାକୁଥିଲ? ଏ ମା, ତମକେ ନେଇ ଦେଖଲେ ମତେ ୱାଇନ ନାଇଁ ଲାଗେ ହୋ। ୱାଇନ ନାଇଁ ଲାଗେ ବୋଲେ? ଏଭନୁ ଯଦି ତୋକେ ୱାଇନ ନି ଲାଗବା, ଭଲ୍ ନି ଲାଗବା ବୋଲେ, ହଁ। ଯେତେବେଲେ ଘର କରବୁ, ବର କରବୁ, ଛୁଆ ପାଏବୁ, ପୁତା ପାଏବୁ, ବିଲ୍ଡିଂ ଘରେ ଥିବୁ, ପଲଙ୍କ ପାଏବୁ, ଗାଡ଼ି ଥିବୁ, ଏ ମକେ କେନ୍ତା କରବୁ, ଏ ମକେ କେନ୍ତା କରବୁ? ହେତ୍କି ବେଲେ ମୋର୍ ବହୁକେ ଯୌତୁକ ନେଇ କରି ଯିବି ନେ। ମତେ? ମତେ ତୁମେ ଯୌତୁକ ନେବ? ହଁ, ହଁ। ଭାଇ, ଖାଇନେ ହେଲା କଥା। ଆରେ ତୋର ବହୁକେ LCD ଏ ନା କାଣା କହେମି ଆଜ୍ଞା? ଆମର ଦର୍ଶକ ବନ୍ଧୁ ସମ୍ମାନ ସହିତ 100 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ଲୀଳାରେ ତାଙ୍କର ମନ ଥାଉ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। ଏ ବହୁ, ତମକେ କଥାଟେ ପଚରାମି ବୋଲଛେ। ତମେ ପଚରାବ? ହଁ। ତୁମେ? ହଁ, ମୁଁ ପଚାରିବି। ଆଚ୍ଛା, କାଣା ପଚରାବ? କାଣା ପଚରାମି ଜାନସ? କାଣା ପଚରାବ? କଲିଯୁଗରେ ସମସ୍ତେ ମୂର୍ତ୍ତି କିମ୍ବା ଫଟୋରେ ପୂଜା କରୁଛୁ। ଭଗବାନଙ୍କର ଶିବଲିଙ୍ଗରେ ଆମେ ନୀତି ପାଣି ଢାଲୁଛୁ। ହଁ, ସେ ଭଗବାନଙ୍କୁ ତୁମେ ଦେଖିଛ କାଁ ବୋଲୁଛେ? ନାଇଁ ଗୋ। ଦିନେ ଭୀମ ଭୋଇ କାଳିଦାସକୁ ପଚରାଲେ, ହଇ କି ହେ କାଳିଦାସ, ତମେ ଭଗବାନକୁ ଦେଖିଛ କାଁ ବୋଇଲେ? ତ କାଳିଦାସ, ହଁ, ମୁଇଁ ଭଗବାନକୁ ଦେଖିଛେଁ ବୋଇଲେ। ତ କାଳିଦାସ, ଯଦି ତମେ ଭଗବାନକୁ ଦେଖିଛ, ଭଗବାନ କେନ୍ତା ଦିଶନ୍ ଯେ ମତେ ଟିକେ କୁହ ବୋଇଲେ। ଆଚ୍ଛା। ତ କାଳିଦାସ କାଇଁ ବୋଇଲେ? କାଣା କହିଲେ ଗୋ? ଆଗୋ ଇ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ। ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ହଁ। ଆମର ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। କିଏ କିଏ? ଆବର୍ତ୍ତକ, ହଁ। ସାବର୍ତ୍ତକ, ହଁ, ହଁ। ପୁଷ୍କର, ଦ୍ରୋଣ। ଏବଂ ଇ ଚାରିଟା ମେଘରୁ ଚାରିଟା କଲରରେ ବର୍ଣ୍ଣିତ ହେଇଛି। ଆଚ୍ଛା। ସେ ମଧ୍ୟରୁ ଗୋଟେ ମେଘ ଏନ୍ତା ଆମର ଚାନ୍ଦୁଆ ପରି ନୀଳ ବର୍ଣ୍ଣ ଦିଶୁଥାଏ। ହଏ ଗୋ। ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଁ, ହଁ। ଭଗବାନ ବି ଠିକ ସେନ୍ତା ନୀଳ ବର୍ଣ୍ଣ ବୋଲି କରି କାଳିଦାସ କହିଲେ। କହିଲେ ଗୋ। ତ ଭୀମ ଭୋଇ କାଁ ବୋଇଲେ? କାଣା କହିଲେ ଗୋ? ଆଗୋ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଦେହ ମେ। ହେ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଦେହ ମେ। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କଲି ଯୁଗରେ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ହେ ଶୂନ୍ୟ ମନ୍ଦିରେ ବିହାର। ଆର୍ ରୂପ ରେଖ ନାହିଁ ଯାର, ରୂପ ରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ସ୍ୱାମୀ କୁକୁର ପିଲାକେ ପୁଡ଼ି ପୁଡ଼ି ଖାଇମି। ଛିରେ କେଚକେଚା। ତେଣୁ କରି କରି ଭଗବାନଙ୍କର ନାମକେ କଲି ଯୁଗରେ ସମସ୍ତେ ଧରି କରି, ହଁ। ଇ କଲି ଯୁଗ ଭବ ସାଗରରେ ଆମେ ମୁକ୍ତି ପାଏ। ପାଏମା ଗୋ। ବୁଝୁଛ ବନି? ହଁ, ହଁ। ତ ସେଇ ମହାମୃତ୍ୟୁଞ୍ଜୟ ମନ୍ତ୍ରକେ ଟିକେ ଗାନ କର୍ମା। ହଏ, ହଏ। ତାପରେ ଯାଇକରି ବିଷୟବସ୍ତୁ ଆରମ୍ଭ କର୍ମା। ଆଗକେ ଯିମା। ଏ ମନ ଭଜୁଥା ତୁଇ ହରି ନାମରେ। ଆରେ ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ ହେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଏ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହରି ନାମେ କି ରସ ଅଛି, ହଁ, ହଁ। ପାନ କଲା ଲୋକ ସିନା ଜାଣିଛି। ହଏ ଗୋ। ଆଗୋ ହରି ନାମ ଯେ ଇ ସଂସାରରେ ସାର, ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଏ, ହଏ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଏ ପିଲା, ହଁ। କାଁ କାଁ କହିଲ ଏଟା? ଆମର ଗାଁ ନା ଲଙ୍କା ବାହାଲ। ଲଙ୍କା ବାହାଲ ନୁହେଁ ସେ। ଇ ଗାଁକେ ଆଜିଠାରୁ ତମେ ବୃନ୍ଦାବନ ବୋଲିକରି କହବ। ବୃନ୍ଦାବନ। ହଁ। ରାଧେ ରାଧେ। ରାଧେ ରାଧେ, ପିନ୍ଧିଛେ ବୃନ୍ଦାବନ ଡ୍ରେସ। ଆମର ମାୟାବର୍ହା ଗ୍ରାମର ଆରତ ସାହୁ ଆଜ୍ଞା। ହଁ। କଲାରେ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍। ହଏ ଗୋ। ସେଇ ରାଧା କୃଷ୍ଣ ସଦା ସର୍ବଦା ତାଙ୍କର ମଙ୍ଗଳ କରନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ହରି ବୋଲ। ତାର ସଙ୍ଗେ ସଙ୍ଗେ ଅନେକ ଦର୍ଶକ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍। ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ସପରିବାରକୁ ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ହରି ବୋଲ। ବୋଲ। ଏଇ ବନି। ହଁ। କାଁ କହିଲ? ବୋଇଲେ ଆମର୍ ଗାଁକେ ଆମର୍ ଦାଦି ପୁରୁଷ ଠାନୁ ଲଙ୍କା ବାହାଲ ବୋଲି ନାଁ ଦିଆ ହେଇଛେ। ଯେ କାଣା ହେଇଗଲା? ଇ ଗାଁକେ ବୃନ୍ଦାବନ କରିଦେମୁ ବୋଲୁଛ ଯେ, ଲେଖି ଦେବାଟା ତ କିଛି ନାଇଁ, ସେ 1 ମିନିଟ ବି ନାଇଁ ଲାଗେ। ମଗର କି କିନ୍ତୁ ପଟା ବଦଲବା, ଆଧାର କାର୍ଡ ବଦଲବା, ଭୋଟ ଫଟୁ ବଦଲବା। ଏତେ ଜିନିଷ କାଏଁ ଯେ ବଦଲ ତ? ନାଇଁ ହେଲା କଥା। ମୁଇଁ ତମକୁ ସବୁଦିନ ଲାଗି କହୁଛେଁ। କେତେ ଦିନ ଲାଗି ସେ? ଇଟା ହଉଛେ ଯାତ୍ରା ପ୍ରୋଗ୍ରାମ। ହଏ, ହଏ। ବୋଇଲେ ସମସ୍ତେ ଭଗବାନଙ୍କୁ ପୂଜା କଲେ, ହଁ। ଆଉ ଇହାଦେ ମନୋରଞ୍ଜନ ପାଇଁ ସମସ୍ତଙ୍କର ବେଞ୍ଜାରନ୍ ଦଣ୍ଡନାଟକେ ଡାକିଛେ। ଡକାଇଛେ। ଆଜି ଯାହା ଯିବା, ସବୁ ଇ ଜାଗାରେ ସକାଳ ପୁଆ ପର୍ଯ୍ୟନ୍ତ, ହଁ, ଇ ଜାଗାରେ ଶାସ୍ତ୍ର କଥା ଆଲୋଚନା ହେବା। ହଁ। ଯାହା ଜାଣିଛୁ ଆମେ, ହଁ। ସବୁ ଶାସ୍ତ୍ର କଥା ଆଲୋଚନା କର୍ମା। ବୋଇଲେ ସକାଳ ପୁଆ ତକ୍ ଇ ଗାଁରେ ଶାସ୍ତ୍ର ଚାଲୁଥିବା, ସକାଳ ପୁଆ ପର୍ଯ୍ୟନ୍ତ ଇ ଜାଗାଟା, ହଁ। ବୃନ୍ଦାବନ ହେଇକରି ଥିବା। ଥିବା ଗୋ। ଓ, ଇ ରାତେ କରଲା କି? ଆଉ ତୁମେ ସେ ସବୁଦିନ କହୁଛ? ମୁଇଁ ସବୁଦିନ ବୃନ୍ଦାବନ ହେଇଗଲେ ଗିଆ କେନା ଚରେଇ। ହେଲେ ହେଥିର୍ ଲାଗି ଜଗନ୍ନାଥ ଦାସ ଭାଗବତରେ ପଦେ କଥା ଲେଖିଲେ। କାଇଁ ବୋଲି କହିଲେ ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହି ପାଲେ। ହେ, ହେ। ମନୁଷ୍ୟ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗାଲୁଚି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତାରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଭବ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଗ୍ରାମବାସୀ ସମସ୍ତଙ୍କର ମଙ୍ଗଳ ହଉ। ଏକବାର ହରି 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 ବୋଲ। ଅନେକ ପୁଣ୍ୟ ତପ ବଲେ। ହଁ, ହଁ। ମନୁଷ୍ୟ ଜନ୍ମ ଏହି ମହୀତଳେ। ତଲେ। 100ଟା ଜନ୍ମରୁ ଯେନ୍ ପୁଣ୍ୟ ଫଳ ଆମେ ଅର୍ଜିଥିମା, ହଁ, ହଁ। ସେ ସବୁକୁ ମିଶେଇକରି ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍ ଗୋ। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ ଯେ ମାନବ। ମାନବ। ମାନବ ଦେହେ ଦେଖି ଦିବ୍ୟ ଜ୍ଞାନ, ହଁ, ହଁ। ଦେଖି ସନ୍ତୁଷ୍ଟ ହେଲେ ଭଗବାନ। ହଇ ଗୋ। ସେଥିର୍ ପାଇଁ ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ, କାଇଁ ବୋଲି ଗୋ? ରୁଚୁ ନ ରୁଚୁ ଖାଅ ପିତା, ହଁ, ହଁ। ଜାଣ ନ ଜାଣ ପଢ଼ ପଢ଼ ଗୀତା। ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ପୁରାଣ ହଉଛି ଭାଗବତ। ଭାଗବତ। ମଣିଷ କେନ୍ତା କରି ଚଲବାର କଥା, ହଁ। ମଣିଷ କେନ୍ତା କରି ବଞ୍ଚବାର କଥା, ହଇ, ହଇ। ସବୁ ଭାଗବତ ପଢ଼ଲେ ଯାଇକରି ଜାଣିପାରିବେ। ହଁ, ହଁ। ତେଣୁକରି ଶାସ୍ତ୍ରରେ କବି ପ୍ରମାଣ ଦେଲେ, କାଇଁ ବୋଲି ଗୋ? ଆମକୁ ଦେହକୁ ନେଇଗଲେ ମଧ୍ୟ ପିତା ଶାଗ ଟିକେ ସପ୍ତାହକେ ଥରେ ମଧ୍ୟ ଖାଇବ। ହଁ। ମା, ରବିବାରକେ ଥରେ ଥରେ ତୁଇ କରଲା ଭଜା ଭୁଜି ଖା, ବେଲେ ନେଲେ ତୋର ପେଟ କେଡ଼େ ଖେଲା ନା ପରୁ କେନ୍ତି ତଲେ ଘିରଲେ ହେଇଯିବା। ଖାଅ ପିତା, ଗାଅ ଗୀତା। ଗାଅ ଗୀତା। ହଁ। ହେ ଜଗତ ଜନନୀ ସିଂହ ବାହିନୀ। ହୋ, ହୋ। ମାଗୋ ଅଭୟା ତୋର ଛୁଆ ବୋଲି ମତେ ଆହା। ଇ ପନତ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଇ ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋର ନାଁ ଧରି ମାଗୋ। କରୁଛେଁ ମୁଇଁ ତତେ ଦଇନି। ଦଶଭୁଜା ଚୁଟି ଧାରୀ। ଅତି ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶଭୁଜା ଚୁଟି ଧାରୀ, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ କରୁଛେଁ ତତେ ଗନି। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଗନି। ଦୁର୍ଗତି କାଲେ ମାଗୋ ତୁଇ ହେଲୁ ଜନମ, ଦୁର୍ଗା ବୋଲି ମାଗୋ ସତେ ତ ହରି ନାମ। ଦେବଙ୍କ ଅସ୍ତ୍ର ପାଇ ତୁଇ ମହିଷା ନାଶିଲୁ, ତୋର ଶକ୍ତି ବଲେ ମାଗୋ ଦେବଙ୍କୁ ରଖିଲୁ। ମାଗୋ ଦଶଭୁଜା ଚୁଟି ଧାରୀ, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶଭୁଜା ଚୁଟି ଧାରୀ, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଗନି। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଗନି। ନାନୀଲା। ହଁ। ଇ ପିଲା କହେଲେ ଯେ ମାକେ ଡାକ, ମା ଶୁନବେ ବଏଲେ। ହଁ, ହଁ। ମାକେ ଡାକି ଡାକି ମୁଇଁ ଥକି ଗଲି। ହଇ ଗୋ। ମା ତ ମୋରଟା କେ ଟିକେ ହେଲେ ନାଇଁ ଶୁନଲେ। ନାଇଁ ଶୁନଲେ ଗୋ। କେନ୍ତା କର୍ମା ଲୋ ବନି? ଏ ମା, ମା ନାଇଁ ଶୁନଲେ ଯେ କାଁ ହେଲା ହୋ? ମା ସଙ୍ଗେ କିଏ ଥିସନ୍? ମା ସଙ୍ଗେ ବାବା ଥିସନ୍। ମା ସଙ୍ଗେ ମାର ଭେଣ୍ଟି ବେଗ ରହେସି। ଭେଣ୍ଟି ବେଗ? ହେଟା କାଣା ଥିବା ଯେ? ହେଟା ପଇସା ପତର ଥିସି, ମୁଇଁ ମୋର୍ ମା। ହେ କଥା କହେଲି କେ ମୁଇଁ ତମକୁ? ହଁ। ମା ସଙ୍ଗେ ବାପା ରହେସନ୍। ଯଦି ମାକେ ଜଣେକେ ଡାକମା, ହଇ ଗୋ। ବୋଇଲେ ବାପାର ମନ ଦୁଃଖ ହେବା ଗୋ। ମା ସିନା ନାଇଁ ଶୁନଲେ, ହଁ, ହଁ। ବାପାକେ ଘାଏ ଡାକି ଦେ। ଡାକ ଗୋ। ଏ ମା, ବାପା କମେଇ କରି ଦେଲେ ତ ମା। ଶୁନବେ ତ? ହଇ ଗୋ। ଡାକି ଦେଖମା। ଡାକ। ହେ ଆସ ହେ। କହ୍ନେଇ। ନ କର ବିମନ। ଏ ତୁମ ପାଇଁ। ଆଚ୍ଛା। ନ ବୁଝଇ ଇ ମୋର ବୁଝା ମନ। ହେ ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ଜଗତର ନାଥ ତୁମେ ଦୟାଳୁ ଠାକୁର, ଦିଅ ହେ ପୟର ଛନ୍ଦା ଚରଣ, ପଶେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ଦେଖ, ବାପାକେ କହିଲା କି ବାପାକେ ବି ଡାକଲି। ହଁ, ହଁ। ସେଇ ପ୍ରଭୁ ନାରାୟଣ ତାଙ୍କର ଇଚ୍ଛା ନାଇଁ ହେବାର ପର୍ଯ୍ୟନ୍ତ ବିଶ୍ୱ ବ୍ରହ୍ମାଣ୍ଡରେ ଗଛପତ୍ର ମଧ୍ୟ ନାଇଁ ହଲେ। ନାଇଁ ହଲେ। ତୋର ଦୟା କଲେ ହରି, ହଁ, ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଆଜି ତମେ କାଣା ଦେଖବାକେ ପାଉଛ ଏଇ ଗାଁରେ? ଇ ଗାଁରେ ମୁଇଁ ମୁଢ଼ି ମିକ୍ସଚର ବାଲା। ନାଇଁ, ନାଇଁ। ସମସ୍ତେ ମହାଦେବଙ୍କର ଭକ୍ତ ଆଜି ପାଣି ଡାଲି କରି ସମସ୍ତେ ଅପେକ୍ଷାରେ ଅଛନ୍, କେତେବେଳକେ ମହାଦେବ ଆମର ଡାକି ଶୁନବେ ବୋଲିକି। ହଁ, ହଁ। ହଁ, ଆଜି ହଉଛେ ଶେଷ ଶ୍ରାବଣ। ତ ମହାଦେବଙ୍କୁ ଆମେ ବି ଡାକି ଦେଖମା। ହଁ। ସବୁ ଭକ୍ତଙ୍କର ମନସ୍କାମନା ପୂର୍ଣ୍ଣ କରବେ ବୋଲିକରି ଭଗବାନ ପାଖେ ଆମେ ମଧ୍ୟ କାମନା କର୍ମା। ହଁ, ହଁ। ଶୁନବେ ତ ମହାଦେବ? ଶୁନବେ ଗୋ। ଯେ କି ଅକର୍ମେ କର୍ମଦାୟକ ଗୋ ଶିବ। ହଁ। ଭାଗ୍ୟ ନେ ଥିଲା ଲୋକ, ଭାଗ୍ୟ ଦେବା ଲୋକ ସେ। ଶୁନବେ ତ? ହଁ, ହଁ। ଇ ଭୋଲେ ବାବା ବୋଲି ଡାକ ଦେଉଛେ ହୋ। ହିଆରେ ରହିଅଛ କେଠାରେ? ଇ ଭୋଲେ ବାବା ବୋଲି ଡାକ ଦେଉଛେ ହୋ। ହି ରହିଅଛ କେଠାରେ? ଇ ତୁମର ନାକେ ଧରି ଇ ଭବୁ ହେମି ପାରି। ତୁମର ନାକେ ଧରି, ଇ ଭବୁ ହେମି ପାରି, ଆହେ ପ୍ରଭୁ ଡମ୍ବରୁ ଧାରୀ। କାହାର ଭାବର ଭୁଲେ ପଡ଼ି, ହଏ ହୋ ଭୋଲାନାଥ, ଆରେ ଗଲ ପାଶୁରି। ଏ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଥାନେ? ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କେନ୍ଥାନେ? ହେ ତୁମ ନାକେ ଧରି ଭବୁ ହେମି ପାରି, ତୁମ ନାକେ ଧରି ଭବୁ ହେମି ପାରି, ଆହେ ପ୍ରଭୁ ଡମ୍ବରୁ ଧାରୀ। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ ଗଲ ପାଶୁରି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ ଗଲ ପାଶୁରି। କି ମଶାଣି ପଦାରେ ଘର ହୋ ବାବା ବିଷ ଭବାନତର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ମଶାଣି ପଦାରେ ଘର ହୋ ବାବା ବିଷ ଭବାନତର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏବି, ଆରୁ ତତେ ଦେବି। ହେ କାଣା ମୁଇଁ ପାଏବି, ଆରୁ ତତେ ଦେବି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି, ହଏ ହୋ ଭୋଲାନାଥ ଗଲ ପାଶୁରି। କାହାର ଭାବର ଭୁଲେ ପଡ଼ି, ହଏ ହୋ ଭୋଲାନାଥ ଗଲ ପାଶୁରି। ନାନୀ ଲୋ, ଇନେ ତମେ ଭଗବାନକେ ଥକି ଗଲେ ବି ଆଉ ଭଗବାନ ନାଇଁ ଶୁନନ୍। କାଇଁ ହେଲା ଯେ ନାଇଁ ଶୁନନ୍ ଗୋ? ଏ ପିଲା, ହଁ। ଇଟା ହଉଛେ କଲି ଯୁଗ। ହଏ ଗୋ। ଏ ମା, ଇ କଲି ଯୁଗେ ଭଗବାନ ଛୁମେ ନା କେଁ? ହଁ, କହେବାର୍ ଲୋକେ ତ ଛୁମେ ଏକା। ହଁ। ସେ କର୍ମ କଲେ ତ ଭଗବାନକେ ପାଇ ପାରବ। ସତ୍ୟ ଯୁଗରେ ଧ୍ୟାନ, ତ୍ରେତୟା ଯୁଗରେ ଯଜ୍ଞ, ହଁ। ଦ୍ୱାପର ଯୁଗରେ ସେବା, ସେବା। ଆଉ କଲି ଯୁଗେ କେବଳ ନାମ। ସତ୍ୟ ଯୁଗରେ ଚାରିପାଦ ଧର୍ମ ଥିଲା, ଭଗବାନଙ୍କୁ ତପସ୍ୟା କଲେ ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ତ୍ରେତୟା ଯୁଗରେ ତିନି ପାଦ ଧର୍ମ ହେଲା, ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ପାଇଲେ। ଦ୍ୱାପର ଯୁଗରେ ଦୁଇ ପାଦ ଧର୍ମ ହେଲା, ହେଲା। ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଥିଲେ ଗୋ। ପାଇଲେ। ହେଲେ କଲି ଯୁଗେ କେବଳ ନାମ। ହଁ, ହଁ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କଲେ। ଇ ଜଗତ ମିଥ୍ୟା ହେଲେ କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଯାହାର ଜନ୍ମ ତାହାର ମୃତ୍ୟୁ ସୁନିଶ୍ଚିତ। ହଁ, ହଁ। ତମେ ଭଗବାନକେ ଦେଖିଛ କଲି ଯୁଗରେ? ନାଇଁ ଗୋ। ଗୋଟେ ଭଗବାନ ନେ, ମୁଇଁ ଡେଲି ଭେଟସି ତିନଟା ଭଗବାନ। ତିନଟା ବେଲେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର? ନାଇଁ, ନାଇଁ, ନାଇଁ। ହେମାନକେ ମୋର୍ କିଛି କାମ ନାଇଁ ନ। କାହାକେ ସେ? ପହଲା ଯାସି ମୋର୍ ଛୁଆ ଲାଗି ଗୁରସ୍ ଆନି, ପହଲା ଯାସି ଭଗବାନ ହଁସ ଘର। ହଁ। ତେନକେ ପନିପରିବା ଆନି ଯାସି ଭଗବାନ ପୋଟେଲ ଘର। ହଁ, ହଁ, ହଁ। ତେନକେ ଲାଷ୍ଟ ନେ ତମର ଛୁତ ନା? ମୁଇଁ ହେ ଭଗବାନର କଥା କହୁଛେ।